ଚିଗଲା କାଇଁ ମଇଁଷି ମୋର କ୍ଷୀର କ୍ଷୀର ନା ଦହି। ସମସ୍ତଙ୍କୁ ଧନ୍ୟବାଦ ଜଣେଇବି ମୁଁ 50 दिन जाए थिएटर्स रे एते सुंदर भाव में लोक मैंने मंत्रमुग्ध को सेलिब्रेट करके जाइछन्ती आ सिनेमार जमिति ना मंत्रमुग्ध मंत्रमुग्ध ही जाइछन्ती समस्त बहुत बहुत धन्यवाद जणेबी मु ना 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 मु हजिगला कहीं मईसी मोर गाइबी वर्षा गाइब ଗଳା ନୁହଁ ନଳା। ବଇଁଶୀ ନା ମଇଁଷି କହିବି କଣ କହିବି? ହଜିଗଲା କାଇଁ ମଇଁଷି ମୋର କ୍ଷୀର କ୍ଷୀର ନା ଦହି। हिरो जमिति फैन सेमिति हाँ माने सेटा ही जाए नहीं नहीं सेमिति नुह से मोटू बहुत भल ना ना तो मोटू भल भल किंतु वर्षा फिल्म रे बेसिक क्रेडिट तम हिरो को छाड़ी आउ कहा को क्रेडिट दवा ପାଇଁ चाहे ଅନୁପମ ସାର୍ ତାଙ୍କ ପାଇଁ ଏତେ ସବୁ ସିଏ ଏମିତି ମନ୍ତ୍ର ଫୁଙ୍କିଲେ ଓଡ଼ିଶାବାସୀ ରଜ ନୁହେଁ ଆହୁରି ଚାହୁଁଛନ୍ତି। ମୁଁ ତ ଭାବୁଛି ଲୋକମାନେ କହୁଛନ୍ତି କି ଏମିତି ପଡ଼ିଥାଉ ଆମେ ଦେଖୁଥାଉ। ମୁଁ ତ 4-5 ଥର ଦେଖି ସାରିଲିଣି। ଏତେ ସୁନ୍ଦର ହେଇଛି। अच्छा मंत्र को ପାଇଁ ତମର मंत्र କଣ ରହିବ? ମନ୍ତ୍ରଙ୍କ ପାଇଁ ମନ୍ତ୍ର ଏମିତି ଓଡ଼ିଶାବାସୀକୁ ତାଙ୍କ ଅଭିନୟରେ ଯାଦୁ କରୁଥାନ୍ତୁ ଆଗକୁ ବି କରି ଚାଲନ୍ତୁ। ଆମେ ତ ସବୁବେଳେ ଅଛୁ ତାଙ୍କ ବ୍ୟାକ୍ ସପୋର୍ଟ। ସମସ୍ତଙ୍କୁ ଧନ୍ୟବାଦ ଜଣେଇବି ମୁଁ 50 दिन जाए थिएटर्स रे एते सुंदर भाव में लोक मैंने मंत्रमुग्ध को सेलिब्रेट करके जाइछन्ती आ सिनेमार जमिति ना मंत्रमुग्ध ही जाइछन्ती समस्त बहुत बहुत धन्यवाद जणेबी हजिगला कहीं मईसी गाना टिके गाइबे मु ना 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 मु हजिगला कहीं मईसी मोर गाइबी वर्षा टिके वर्षा गाइब वर्षा गाइबे कहले मु हिरो को सहित ଗଳା ନୁହଁ ନଳା। हमर बसे नळारू टिके दिति ବଇଁଶୀ ନା ମଇଁଷି କହିବି କଣ କହିବି? ହଜିଗଲା କାଇଁ ମଇଁଷି ମୋର କ୍ଷୀର କ୍ଷୀର ନା ଦହି। ये हिरो जमिति फैन सेमिति हाँ माने सेटा ही जाए नहीं नहीं सेमिति नुह से मोटू बहुत भल ना ना तो मोटू भल भल किंतु वर्षा फिल्म रे बेसिक क्रेडिट तम हिरो को छाड़ी आउ कहा को क्रेडिट दवा ପାଇଁ चाहे ଅନୁପମ ସାର୍ ତାଙ୍କ ପାଇଁ ଏତେ ସବୁ ସିଏ ଏମିତି ମନ୍ତ୍ର ଫୁଙ୍କିଲେ ଓଡ଼ିଶାବାସୀ ରଜ ନୁହେଁ ଆହୁରି ଚାହୁଁଛନ୍ତି। ମୁଁ ତ ଭାବୁଛି ଲୋକମାନେ କହୁଛନ୍ତି କି ଏମିତି ପଡ଼ିଥାଉ ଆମେ ଦେଖୁଥାଉ। ମୁଁ ତ 4-5 ଥର ଦେଖି ସାରିଲିଣି। ଏତେ ସୁନ୍ଦର ହେଇଛି। अच्छा मंत्र को ପାଇଁ ତମର मंत्र କଣ ରହିବ? ମନ୍ତ୍ରଙ୍କ ପାଇଁ ମନ୍ତ୍ର ଏମିତି ଓଡ଼ିଶାବାସୀକୁ ତାଙ୍କ ଅଭିନୟରେ ଯାଦୁ କରୁଥାନ୍ତୁ ଆଗକୁ ବି କରି ଚାଲନ୍ତୁ। ଆମେ ତ ସବୁବେଳେ ଅଛୁ ତାଙ୍କ ବ୍ୟାକ୍ ସପୋର୍ଟ। थैंक यू धन्यवाद बाय बाय।